ତମର ଆଡମିନିଷ୍ଟ୍ରେସନ ଯୋଉ ପ୍ରକାର କାମ କରୁଛ, ବିରୋଧୀ ଦଳ ହିସାବରେ ତମେ କଣ ଏମିତି କରୁଛ? ତମେ ଚିହ୍ନିନ ମନୋହର ରନ୍ଧାରୀକୁ? ତମେ ଚିହ୍ନିନ? ଚାରିଥର ଏମଏଲଏ କରିଛନ୍ତି ମତେ। ତମେ ଗୋଟେ ଆଜି ମତେ ଡାକିଛ? ତମେ ଆସିକି ଆରମ୍ଭ କରିଦେବ? ମତେ ଡାକିଛ? ଫୋନ କରିଛ? ନାଟକ କରୁଛ। ଧାନ କିଣିନ ଏପର୍ଯ୍ୟନ୍ତ, ଲଜ୍ଜା ଲାଗୁନାହିଁ ତମକୁ? ଆଗାମୀ ଦିନରେ ଜବାବ ଦିଆଯିବ। କୋଅପରେସନ କରୁଥିଲୁ, ଆଗାମୀ ଦିନରେ କୋଅପରେସନ ଦେଖିବା କେମିତି କରାହବ। ଧାନ ମୋର ଚାଷୀ ମରିଲେଣି, ମକା ଚାଷୀ ମରିଲେଣି, କଣ କରୁଛ ତମେ? ତମକୁ କିଏ କରିବା ପାଇଁ ମନା କରୁଥିଲା? ନବୀନ ବାବୁ ମନା କରୁଥିଲେ ନା ପାଣ୍ଡିଆନ ବାବୁ ମନା କରୁଥିଲେ? କିନ୍ତୁ ଆମର ମାନ୍ୟବର ମନ୍ତ୍ରୀ ଅଛନ୍ତି, ଡ୍ରାଫ୍ଟ ଚାଲିଛି, ପେସା ଆଗାମୀ ଦିନରେ ଲାଗୁ ହେବ, ଆମେ କରିବୁ। ତମେ ତ ଓବିସି ମାନଙ୍କୁ ଏତେ ଦିନ ହେଲା ଓବିସିଙ୍କୁ ରିଜର୍ଭେସନ ଦେଲ ନାହିଁ। ମୋ ବିଭାଗ ଆଜି ଓବିସିଙ୍କୁ ଆମେ କେତେ ରିଜର୍ଭେସନ ଦେଇପାରିବୁ, ଆମ ସରକାର ନିଷ୍ପତ୍ତି ନେଲା, ମୋହନ ମାଝୀଙ୍କ ସରକାର ନିଷ୍ପତ୍ତି ନେଲା। ଆମେ 11.25% ଆଜି ଆମେ ରିଜର୍ଭେସନ ଆମେ ଏଇଠି ବାଘ ଠିଆ ହେଇଛି, ବାଘ ଠିଆ ହେଇଛି, ଡରିବ ନାହିଁ। ବାଘ ଅଛି, ବାଘ ଡରିବ ନାହିଁ। ମନୋହର ରନ୍ଧାରୀ ହଉଛି ଗୋଟେ ବାଘ, ମନେ ରଖ। ଏମିତି ଯଦି କିଛି ସେ ୱେରେ, ସେ ଭାଷାରେ ଯଦି କହିବାକୁ ହୁଏ, କିଏ ବାଘ, ଆମେ ଯେ ଛେଳି ନୁହଁ। କିଏ ବାଘ, କିଏ ଛେଳି ନୁହଁ। ଏଠି କଥା କହିଲେ ହବ ନାହିଁ, କାମ କରିକି ଦେଖେଇଲେ ସେ ହିଁ ବାଘ ହବ।